ສະບາຍດີ ສະຫວັດດີຄັບເນາະ. ຄົນລາວເຊື້ອສາຍໄທເປັນຫຍັງຈຶ່ງສາມາດເປັນທະຫານໄທໄດ້ນັ້ນເອງເນາະ. ໂອເຄລະທຸກຄົນ, ສຳລັບໃນຄລິບນີ້ເດ ພວກເຮົາຈະມານັ່ງລົມແລ້ວກໍສົນທະນາກັນເນາະ. ກູເຊື່ອວ່າອາດຈະມີບາງສ່ວນຄົນລາວທີ່ອາດຈະບໍ່ທັນເຂົ້າໃຈ, ແຕ່ບາງທີຄົນໄທຢູ່ທີ່ຝັ່ງໄທເນຍອາດຈະເຂົ້າໃຈແລ້ວນັ້ນເອງເນາະ. ເຊິ່ງເຜອີນວ່າກູເອງກໍໄດ້ມີການຜ່ານໄປເຫັນຄລິບຄລິບໜຶ່ງ ເຊິ່ງເປັນຄລິບທະຫານໄທ ແຕ່ວ່າເປັນລູກເຄິ່ງລະຫວ່າງໄທແລ້ວກໍລາວ. ເຊິ່ງໃນມື້ນີ້ພວກເຮົາຈະມາລົມແລ້ວກໍມາສົນທະນາກັນ ແລກປ່ຽນກັນນັ້ນເອງເນາະ. ສຳລັບພີ່ນ້ອງຊາວໄທທີ່ຢູ່ທາງຝັ່ງໄທ ຫາກວ່າມີຄຳຄິດເຫັນໃດຕົງກັນ ຢາກຈະແລກປ່ຽນ ກໍສາມາດແລກປ່ຽນກັບກູໄດ້ ເຂົ້າມາໄດ້ເລີຍເນາະ. ໂອເຄ ໃນສຳລັບໃນຄລິບນີ້ນະ ກູຈະພາທຸກຄົນໄປເບິ່ງເນາະ ການສຳພາດຄວາມຮູ້ສຶກເລັກໆນ້ອຍໆເນາະ ຂອງທະຫານປະເທດໄທ ແຕ່ວ່າເປັນລູກເຄິ່ງໄທແລະກໍລາວເນາະ. ເຊິ່ງມັນຈະເປັນແບບໃດ ດຽວພວກເຮົາໄປເບິ່ງພ້ອມໆກັນເລີຍທຸກຄົນເນາະ. ໄປເລີຍ. ຈາກປະເດັນດຣາມ່າຫຼາຍໆປະເດັນນີ້ ຊ່ວງນີ້ເປັນຊ່ວງຄັດເລືອກທະຫານ ຕວດເລືອກທະຫານ. ບອກແດ່ ຄົນລາວແທ້ບໍ່ນີ້? ລູກເຄິ່ງຄັບ. ລູກເຄິ່ງ? ຄັບ. ເຄິ່ງແບບໃດ? ໄທລາວຄັບ. ໄທລາວ ແມ່ເປັນລາວ ພໍ່ເປັນໄທ. ຄັບ. ໄດ້ຮັບສັນຊາດໄທ ໂດຍການເກີດຄັບ. ແມ່ນບໍ່? ຄັບ. ສັນຊາດໄທ ກໍເລີຍຕ້ອງມາເປັນ ທະຫານໄທຄັບ. ທະຫານໄທ. ຄັບ. ພີ່ນ້ອງທາງ ສປປ ລາວ ເພິ່ນສົງໄສວ່າ ເອົ້າ ຖ້າວ່າເປັນຄົນລາວ ຄືຊິໄດ້ມາເປັນທະຫານໄທວ່າຊັ້ນ. ອະທິບາຍໃຫ້ເພິ່ນຟັງດູ. ການເປັນທະຫານໄທຕ້ອງ ເວົ້າພາສາບ້ານ ເວົ້າພາສາລາວ ພາສາບ້ານເຈົ້າ. ຄັບ. ຝາກເຖິງ ສປປ ລາວ ດ້ວຍນະຄັບ. ມາໃກ້ໆ ບອກວ່າຈັ່ງໃດ? ການໄດ້ເປັນທະຫານໄທຕ້ອງມີສັນຊາດໄທ ຕ້ອງມີສັນຊາດໄທ ໂດຍການເກີດ ຫຼື ໂດຍການເກີດເທົ່ານັ້ນ ແມ່ນບໍ່? ເອົ້າ ກໍແມ່ນຕົວະ. ຄັບ. ກໍພໍ່ເປັນໄທ ພໍ່ເປັນໄທ ແມ່ເປັນລາວ. ແຕ່ວ່າໄດ້ສັນຊາດ ແຕ່ວ່າໄດ້ສັນຊາດໄທ ໂດຍການເກີດ. ແຕ່ວ່າໃນການໃຊ້ຊີວິດນີ້ບໍ່ກ່ຽວກັນ. ໄມ່ກ່ຽວຄັບ. ໃຊ້ຊີວິດໄປໃຊ້ຢູ່ປະເທດລາວກໍຊ່າງ. ຄັບ. ແຕ່ວ່າສັນຊາດເປັນສັນຊາດໄທ. ຄັບ. ກໍຕ້ອງກັບມາເກນທະຫານຢູ່ປະເທດໄທ. ຄັບ. ຝາກບອກເພິ່ນແດ່ເດີ ອັນຜູ້ເພິ່ນບໍ່ທັນເຂົ້າໃຈນະ ແມ່ນບໍ່? ຄັບ. ແຕ່ວ່າສະຫຼຸບພະຍັນຊະນະມີຈັກໂຕ? 26 ບວກ 1 ຄັບ. 16 ບວກ 1. ຄັບ ເພາະວ່າມັນມີ ລດດ ຄັບ. ດອດ ອໍ ບວກຕົວດຽວ. ສະຫຼຸບກໍຄື 27 ໂຕ. ແມ່ນຄັບ. ຄື ລດດ ນີ້ຄືເພີ່ມມາໃໝ່ເນາະ. ຄັບ ມາໃໝ່. ຕອນນີ້ທ່ອງຈຳໄດ້ຍັງ? ກໍຍັງບໍ່ຄ່ອຍໄດ້. ເອົາອີກຮອບໜຶ່ງດູ ມາໃກ້ໆ ມາອີກຮອບໜຶ່ງເອົາ. ກ ໄກ່ ຂ ໄຂ່ ຄ ຄວາຍ ງ ງົວ ຈ ຈອກ ສ ເສືອ ຊ ຊ້າງ ຍ ຍຸງ ດ ເດັກ ຕ ຕາ ທ ທຸງ ຖ ທຸງ ວ ແວ້ ປ ປາ ຟ ເຜິ້ງ ຝ ຝົນ ພ ພູ ພ ໄພ ມ ແມວ ຍ ຢາ ລ ລິງ ວ ວີ ຫ ຫານ ອ ໂອ ຮ ເຮືອນ ລ ລາ ຄັບ. ນີ້ເຫັນບໍ່? ຂອງແທ້ຊັດເຈນນະ ບໍ່ແມ່ນຕົວປອມເດີ. ບໍ່ແມ່ນຕົວປອມຄັບ ຕົວຈິງສຽງຈິງຄັບ. ເຂົາວ່າຕົວປອມເປັນຈັ່ງໃດເອົາ? ບໍ່ແມ່ນຕົວປອມແນ່ນອນ. ບໍ່ແມ່ນຕົວປອມຄັບ. ຝາກນຳແດ່ ຝາກບອກເພິ່ນນຳເນາະ. ໄທສະຫວັນນະເຂດຄັບ. ນີ້ສະຫວັນນະເຂດຂອງແທ້. ບໍ່ຕ້ອງດຣາມ່າແມ່ນບໍ່? ຄັບ ບໍ່ຕ້ອງດຣາມ່າ ບໍ່ຕ້ອງດຣາມ່າ ຂອງແທ້ ຂອງແທ້ຄັບ. ໂອເຄນະຄັບ ຄືຢູ່ສະຫວັນນະເຂດກໍມີຊາຍແດນຕິດກັບປະເທດໄທຢູ່ແລ້ວເນາະທຸກຄົນເນາະ. ໂອເຄ ນ້ອງລາວກໍເວົ້າແລ້ວເນາະວ່າເປັນລູກເຄິ່ງ ກໍຄືພໍ່ເປັນຄົນໄທ ແມ່ເປັນຄົນລາວ. ສະນັ້ນກໍເລີຍວ່າໄດ້ຮັບສັນຊາດໄທມາແຕ່ຍັງນ້ອຍຢູ່ທີ່ປະເທດໄທເນາະ. ເຖິງແມ່ນວ່າຈະມາໃຊ້ຊີວິດຢູ່ທີ່ຝັ່ງລາວກໍແລ້ວແຕ່ ແຕ່ວ່າກໍຍັງຄົງ ເອີ້ນວ່າກໍຍັງຄົງສາມາດທີ່ຈະຮັບໃຊ້ຢູ່ທີ່ປະເທດໄທ ໂດຍສະເພາະກໍແມ່ນເວົ້າເລື່ອງການເປັນທະຫານໄດ້ເປັນປົກກະຕິນັ້ນເອງເນາະທຸກຄົນເນາະ. ໂອເຄ ດຽວພວກເຮົາຈະມາເວົ້າກັນຕົວນີ້ເນາະ. ສະນັ້ນແລ້ວຫຼັກການໃຫຍ່ໆທີ່ສຸດເນາະ ກໍຄືວ່າຕ້ອງມີສັນຊາດໄທເນາະ. ສະນັ້ນແລ້ວການທີ່ວ່າຈະເຂົ້າຮັບລາຊະການໃນປະເທດໄທ ໃນສັງກັດກອງທັບໄທ ເຊັ່ນວ່າຈະເປັນກອງທັບບົກ, ກອງທັບເຮືອ, ກອງທັບອາກາດນະ ໂດຍປົກກະຕິຜູ້ສະໝັກຕ້ອງມີສັນຊາດໄທຕາມກົດໝາຍ ກໍຄືກົດໝາຍທີ່ກ່ຽວຂ້ອງຫຼັກໆ ກໍຄືຈະເປັນພະລາຊະບັນຍັດເນາະ ສັນຊາດ ກໍຄື ພ.ສ. 2508 ເນາະ ທີ່ປະເທດໄທໄດ້ມີການບັນຍັດໄວ້ນັ້ນເອງເນາະ. ເຊິ່ງວ່າຄົນລາວເຊື້ອສາຍໄທສາມາດທີ່ຈະເປັນທະຫານໄທໄດ້ເນາະ ກໍຄື ໜຶ່ງ ເວົ້າເລື່ອງການທີ່ວ່າມີພໍ່ ຫຼືວ່າແມ່ທີ່ວ່າເປັນຄົນໄທເນາະ ໄດ້ຮັບສັນຊາດໂດຍສາຍເລືອດນັ້ນເອງເນາະ. ຖ້າວ່າບິດາ ຫຼືວ່າມານດາເປັນຄົນໄທເນາະ ລູກກໍສາມາດທີ່ຈະໄດ້ຮັບສັນຊາດໄທໄດ້ຕາມສາຍເລືອດເນາະ ເຖິງແມ່ນວ່າຈະເກີດຢູ່ໃນປະເທດລາວກໍຕາມເນາະ. ກໍລະນີນີ້ຖືວ່າເປັນຄົນໄທໂດຍຕາມກົດໝາຍເນາະ ຈຶ່ງມີສິດສະໝັກທະຫານໄທໄດ້ຄືກັບຄົນໄທທົ່ວໆໄປ. ສອງ ຄັນເວົ້າເລື່ອງການຍ້າຍຖິ່ນ ແລະກະແປງສັນຊາດເປັນໄທເນຍ ກໍຄືບາງຄົນອາດຈະເກີດຢູ່ທີ່ລາວ ແຕ່ວ່າພາຍຫຼັງຍ້າຍມາຢູ່ປະເທດໄທແລ້ວ ແລະ ສາມາດຍື່ນຂໍແປງສັນຊາດໄທຕາມຂັ້ນຕອນຕາມກົດໝາຍ. ເມື່ອໄດ້ຮັບອະນຸມັດສັນຊາດໄທແລ້ວເນາະ ກໍມີສະຖານະພາບເປັນຄົນໄທຕາມເຕັມຮູບແບບເນາະ ແລ້ວກໍສາມາດທີ່ຈະສະໝັກເປັນທະຫານໄດ້ເຊັ່ນດຽວກັນເນາະ. ສາມ ກໍຄືເປັນກໍລະນີທີ່ວ່າໄດ້ສັນຊາດໄທເພາະອາໄສໃນພື້ນທີ່ຊາຍແດນເນາະ ເຊັ່ນວ່າບາງພື້ນທີ່ຕາມແນວຊາຍແດນເນາະ ມີປະຊາກອນທີ່ມີເຊື້ອສາຍໄທ ແລະ ກໍລາວປະສົມປະສານກັນມານານ ຫຼືວ່າດົນນານເນາະ. ບາງຄົນ ຫຼືວ່າບາງລາຍອາດຈະໄດ້ຮັບການຮັບຮອງສະຖານະບຸກຄົນພາຍຫຼັງ ແລ້ວກໍໄດ້ຮັບສັນຊາດໄທນັ້ນເອງເນາະ. ສິ່ງສຳຄັນເນາະທຸກໆຄົນ ສິ່ງສຳຄັນ ຫຼືວ່າສິ່ງທີ່ສຳຄັນມາກໆ ກໍຄື ຖ້າຍັງບໍ່ມີສັນຊາດໄທ ຈະບໍ່ສາມາດເຂົ້າຮັບລາຊະການທະຫານໄທໄດ້ເນາະ ເພາະຕຳແໜ່ງທະຫານຖືວ່າເປັນຕຳແໜ່ງທີ່ກ່ຽວຂ້ອງກັບຄວາມໝັ້ນຄົງຂອງລັດເນາະ ແລະ ກໍຕ້ອງມີຄວາມຈົງຮັກພັກດີຕໍ່ປະເທດໄທໃນຖານະພົນລະເມືອງນັ້ນເອງເນາະ. ແລ້ວຕ້ອງເຮັດຫຍັງເພີ່ມຕື່ມອີກຕື່ມບໍ່ເນາະ? ເຖິງແມ່ນວ່າຈະມີສັນຊາດໄທແລ້ວ ກໍຕ້ອງມີການເຮັດ ກໍຄື ໜຶ່ງ ຕ້ອງມີການຜ່ານເກນທະຫານເນາະ ຊາຍແດນຕາມກົດໝາຍ ຫຼື ຕ້ອງມີການສະໝັກສອບເຂົ້າເປັນທະຫານອາຊີບເນາະ ຜ່ານການຕວດຮ່າງກາຍ ບໍ່ມີປະຫວັດອາຊະຍາກຳທີ່ຮ້າຍແຮງ ແລ້ວກໍຜ່ານການຝຶກອົບຮົມຕາມມາດຕະຖານຂອງກອງທັບນັ້ນເອງ. ອັນນີ້ເປັນສິ່ງທີ່ວ່າຈະຕ້ອງໄດ້ປະຕິບັດເນາະ ກໍລະນີທີ່ວ່າເຈົ້າໄດ້ສະໝັກເຂົ້າໄປເປັນທະຫານເນາະ. ສະນັ້ນແລ້ວ ການເປັນທະຫານເນາະ ການເປັນທະຫານທີ່ປະເທດໄທເນາະ ເຊິ່ງວ່າເບິ່ງຢູ່ໃນອີກຕື່ມມຸມໜຶ່ງເນາະ ໝາຍຄວາມວ່າ ຄົນລາວເນາະ ຄົນລາວຫຼາຍຄົນອາດຈະຄິດວ່າ ອາດຈະບໍ່ຮູ້ເນາະວ່າບໍລິເວນລະຫວ່າງຊາຍແດນປະເທດໄທ ແລະ ປະເທດລາວເນາະ ຍັງມີຈຳນວນຜູ້ຄົນຫຼວງຫຼາຍເນາະ ທີ່ມີເຊື້ອສາຍທີ່ກ່ຽວພັນກັນເນາະ ພາສາໃກ້ຄຽງກັນນັ້ນເອງເນາະ ບໍ່ວ່າຈະເປັນວັດທະນະທຳທີ່ກໍວ່າບໍ່ແຕກຕ່າງກັນເລີຍ ທັງປະເທດໄທ ແລະ ກໍປະເທດລາວເນາະ. ບາງຄອບຄົວກໍມີຍາດຕິພີ່ນ້ອງຢູ່ທີ່ຝັ່ງປະເທດໄທ ບາງຄົນກໍອາດຈະໃຫຍ່ຢູ່ໃນປະເທດລາວ ແຕ່ມີຮາກເຫງົ້າຄອບຄົວຢູ່ທີ່ປະເທດໄທຈັ່ງຊີ້ເນາະ. ສຳລັບບາງຄົນອາດຈະມີ ຄົນລາວອາດຈະມີເຊື້ອສາຍໄທເນາະ ແຕ່ວ່າການຕັດສິນໃຈທີ່ວ່າເຂົ້າມາຮັບລາຊະການໃນປະເທດໄທນະ ຖືວ່າບໍ່ແມ່ນເລື່ອງງ່າຍເນາະ ເພາະວ່າມັນກ່ຽວຂ້ອງກັບບັນດາສະຖານະການ ຫຼືວ່າກ່ຽວກັບສະຖານະທາງກົດໝາຍນັ້ນເອງເນາະ. ສະຖານະທາງກົດໝາຍຂອງສັນຊາດເນາະ ການພິສູດຕົວຕົນ ແລະ ຄວາມມຸ່ງໝັ້ນຢ່າງສູງເນາະ. ສະນັ້ນແລ້ວທະຫານໄທເນາະ ບໍ່ແມ່ນອາຊີບທຳມະດາເນາະ ແຕ່ຄືໜ້າທີ່ໃນການປົກປ້ອງປະເທດຊາດ. ການທີ່ຄົນຄົນໜຶ່ງທີ່ມີຮາກເຫງົ້າອີກຝັ່ງໜຶ່ງຂອງແມ່ນ້ຳຂອງເນາະ ເລືອກຢືນຢູ່ໃຕ້ທຸງຊາດໄທເນາະ ເຊິ່ງມັນສະທ້ອນໃຫ້ເຫັນວ່າການຈົງຮັກພັກດີຕໍ່ປະເທດໄທ ແລະ ປະເທດຊາດ ຫຼືວ່າຕໍ່ກັບເຊື້ອສາຍທີ່ລາວໄດ້ຮັບມານັ້ນເອງເນາະ. ຄັນຖ້າຊິເວົ້າແລ້ວ ຄືບາງຄົນອາດຈະເບິ່ງວ່າ ຜູ້ເມື່ອກີ້ເນາະ ລາວເປັນຄົນລາວ ບາງຄົນອາດຈະເບິ່ງວ່າເປັນຄົນລາວຈັ່ງຊີ້ເນາະ ແຕ່ສຳລັບຕົວຂອງລາວແລ້ວນະ ອາດຈະເບິ່ງຕົວເອງວ່າລາວກໍຄືຄົນໄທເຊື້ອສາຍລາວ ຫຼືວ່າຄົນທີ່ມີສອງວັດທະນະທຳຢູ່ໃນຫົວໃຈດຽວກັນນັ້ນເອງເນາະ. ເສັ້ນແບ່ງປະເທດອາດຈະຖືກຂີດໄວ້ຢູ່ທີ່ແຜນທີ່ເນາະ ແຕ່ວ່າຄວາມຮູ້ສຶກຂອງຄົນເນາະ ບໍ່ໄດ້ຖືກຂີດແບ່ງງ່າຍຂະໜາດນັ້ນ. ທຸກຄົນເນາະ ຄົມຊັດນັ້ນເອງເນາະ. ເອົາລະ ນີ້ແຫຼະຄືເປັນສິ່ງທີ່ກູໄດ້ພາທຸກຄົນໄປເຫັນກັນ. ສຳລັບທ່ານໃດທີ່ໄດ້ເບິ່ງຄລິບຂອງນ້ອງໄປເມື່ອກີ້ກັນແລ້ວເນາະ ກໍສາມາດທີ່ຈະສະແດງຄວາມຄິດເຫັນກັນເຂົ້າມາໄດ້ວ່າມີຄວາມຄິດເຫັນກັນແບບໃດ ຮູ້ສຶກກັນຈັ່ງໃດເນາະ. ກະສຳລັບກູເອງເນາະ ເຖິງແມ່ນວ່າຈະເປັນທະຫານເນາະ ອາດຈະເປັນຄົນລາວເຊື້ອສາຍໄທ ຫຼື ຄົນໄທເຊື້ອສາຍລາວຈັ່ງຊີ້ ຊຶ່ງສຸດທ້າຍແລ້ວກໍລ້ວນແລ້ວແຕ່ຂຶ້ນກັບການຕັດສິນໃຈຂອງເຈົ້າຕົວ ຫຼື ຂອງຜູ້ໃດຜູ້ນັ້ນທີ່ວ່າຈະຕັດສິນໃຈວ່າລາວເລືອກທີ່ຈະໄປຮັບໃຊ້ປະເທດຊາດຈັ່ງໃດນັ້ນເອງເນາະ. ແຕ່ວ່າກໍລະນີນ້ອງທີ່ເປັນທະຫານນີ້ເນາະ ຜູ້ທີ່ເປັນທະຫານນີ້ລາວກໍອາດຈະເປັນກໍລະນີທີ່ວ່າລາວໄດ້ຮັບສັນຊາດຂອງໄທມາແຕ່ຕອນຍັງນ້ອຍກັນແລ້ວເນາະ. ສະນັ້ນຈຶ່ງເຮັດໃຫ້ລາວເຕີບໂຕມາກໍສ່ຳກັບວ່າເປັນຄົນໄທຫັ້ນແຫຼະນະທຸກໆຄົນເນາະ. ແຕ່ວ່າອາດຈະມີບາງຄັ້ງບາງຄາວອາດຈະມາຫາພີ່ຫານ້ອງ ຫຼື ມາຢາມພີ່ຢາມນ້ອງຢູ່ທີ່ຝັ່ງລາວ ປະເທດລາວຊີ້ ກໍເປັນເລື່ອງປົກກະຕິຂອງລາວເນາະ. ແຕ່ວ່າລາວກໍຍັງຄົງຖືເປັນສັນຊາດໄທຢູ່ນັ້ນເອງເນາະ. ເອົາລະ ສຳລັບໃນຄລິບນີ້ນະ ຖືວ່າຈົບພຽງເທົ່ານີ້ນະ. ຂໍຂອບໃຈ ຂໍຂອບຄຸນທຸກໆທ່ານນະຄັບ ທີ່ໄດ້ແວະເຂົ້າມາຕິດຕາມຮັບຊົມນະຄັບ ຊ່ອງຂອງຜົມນະຮະ. ກໍຝາກທຸກໆຄົນຕິດຕາມດ້ວຍນະຄັບ. ຫາກວ່າມີຄວາມຄິດເຫັນກັນຢ່າງໃດບ້າງ ກໍຝາກຄອມເມັນກັນເຂົ້າມາດ້ວຍ ເປັນກຳລັງໃຈໃຫ້ຜົມງ່າຍໆຄັບ ພຽງແຄ່ກົດໄລ ແລ້ວກໍຄອມເມັນກັນເຂົ້າມາແຄ່ນັ້ນ ແລ້ວກໍຝາກດູໂຄສະນາໃຫ້ຜົມດ້ວຍນະຄັບ. ສຳລັບຄລິບນີ້ກໍຕ້ອງຂໍລາໄປກ່ອນນະຄັບ. ສະບາຍດີ ສະຫວັດດີຄັບ.